መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሐይሳም ወሐይሳት መተቅብለት ናይ እላ ሰዓት አክባር ትግረይት እግል ቀድሙኩም ቱ። አክባር ለቀድም እግልኩም ዐብዱ ዑስማን አና። ከሰልፍ ለዐበይ ርእስ ለአክባር እቡ እግል ነአስተብዴ። እድንያይት አምዕል ዕንታት ዘከረት። ዲብ ዐንሰበ አትናያት እግል ፍገሪት ዘርኢት ክምሰል ገብአ ሸረሐ። ዲብ አቅሊም ዐንሰበ መትናየቲ እግል መደርሲን ጃኢዘት ሰርገል ተሀየባ። ስዑድያ ዝያረት ርኢስ ውዘራእ ሱዳን ክምሰል ከበተ ሸረሐ። መመቅረሐት ሕዲናህ ሜዛንየት ዲብ ምጅልስ ቅራን ለዐበ ክም ሀላ ተአመረ። እት ተፋሲሉ እግል ንትዐዴ፣ እድንያይት አምዕል በርሀት ዕንታት አውለውየት እግል በርሀት ዕንታት ሐንቴ ለትብል ሰቅራት ዲብ ሐረት ኩልየት ዕሉም ዓፍየት እስብዳልየት ኦሮታ ዘከረት። እተ እብ ኩልየት ዕሉም ዓፍየት ኦሮታ ለትነዘመ በርናምጅ ዐሚድ ናይለ ኩልየት ዶክቶር የማኔ ስዩም እተ አስመዐ ከሊመት፣ ዲብ ሰነት 2015 እበ ለገብአ ብሕስ ቅያስ 253 ሚልዮን ምን ሸዐብ ዐለም ሀደፍ ዐወር ወመሻክል ርእየት ጋብእ ክም ሀለው፣ ምን እሊ ዕልብ እሊ ሄኒ ለ75 ምእተይት እግል ልሳረ ለቀድር ክምሰልቱ ሐቆ ለሐበረ፣ አውለውየት እግል በርሀት ዕንታት ለትብል ናይ ዮም ዓመት ሰቅራት እግላ ምን ሰነት 2014 አስክ ሰነት 2019 ለገብአ መነዘመት ዓፍየት ዐለም ለፈግረ አከዶት ዓፍየት ዕንታት እብ ደረጀት ዐለም ለልብል ሽዓር አሳስ ለወደ ክምሰልቱ አፍሀመ። ኤርትርያ ሐተ ምነ ዓፍየት ዕንታት እግል አከዶት እብ ክለ ሒለተን ለከድመ ለህለየ ድወል ክምሰልተ ለሸርሐ ዶክቶር የማኔ፣ እሊ እግል አዳቀቦት ኩልየት ዕሉም ዓፍየት ኦሮታ ዲብ አፍረዮ ሰብ መቅደረት ወዓፍየት ዕንታት ለልአክድ ብሑሳት እንዴ ትወደየ አስባብ ዐወር ፈረጎት ክምሰልቱ፣ ዓፍየት ዕንታት ለልአክድ ተእሂላት ዲብ ነዘሞት ወቀደሞት ከድም ክም ህሌት ሐበራ። እት ውዛረት ዓፍየት ዳይሬክተር ዓፍየት ምጅተማዕ ዶክቶር ዐንደብርሃን ተስፋጼን እብ ተረቱ፣ እብ ክሱስ ስታት እስትራቲጅየት መራቀበት ዐወር ወለትረከበት ዐውቴ እተ ለአስመዐ ከሊመት፣ ኤርትርያ ዲብ አከዶት ዓፍየት ዕንታት እብ ክሱስ ለትወድዮ ለህሌት ጅህድ እብ ተፋሲል ቀደመ። እተ በርናምጅ እግል ልሳሬ ለቀድር ዐወር ዕንታት እግል አንቀሶት፣ ዲብ መራዐየት ሐማይም እግል ልትሀየብ ለቡ እህትማም፣ እስብዳልየት በርሀት ዕንታት ለተህይብ ክድመት፣ ክምሰልሁመ ብዕድ ምስል ፊራሮ መዳፍዐት ዐወር ለልትጻበጥ ጋራት ናይ አህምየት ሸሬሕ ቀደመ። ክም ክፋል እድንያይት አምዕል በርሀት ዕንታት ምን ዮም 7 ኦክቶበር ለአንበተ አሽቃል ፍሑሳት ዕንታት ዲብ ለትፈናተ መዳርስ ልትነዘም እንዴ ሀላ፣ ሀደፍ ዐወር ለወዱ ሕማማት ዕንታት ወእግል ልግበእ ለቡ መትደጋግ ዲቡ ለረከዘ መሓደራትመ ቀደመ። ዮም 10 ኦክቶበር እድንያይት አምዕል በርሀት ዕንታት ዲብ ዐድነ እግል ሰልፍ መረት ወእብ ደረጀት ዐለም ሄኒ እግል 18ይት ኢነተ ትትዘከር ህሌት። እት አቅሊም ዐንሰበ ሐረስቶት ዘሪእ እግል ልበድሎ ለገብአ አትፋዝዖት እብ ፍዕል ነቲጀት ሰኔት ክምሰል ረከበት ምኑ ተሐበረ። ወኪለት ቅስም ሐርስ ወአራዲ ዲብ አቅሊም ዐንሰበ አሰይዳ ክብራ ገብረ መስቀል እግል እሊ ለሸርሐት፣ ዲብ መዲነት ከረን ዲበ ገብአ ተቅይም ቱ። ዲብላ ወዚር ሐርስ አሰይድ አረፋይነ በርሄ ውቁላም መስኡሊን ሐርስ ወሰብ መቅደረት ለሐድረው እቱ ተቅይም፣ ዮም ዓመት ለዐለት ከረም ሰኔት ዝያድ 56 እልፍ ሄክታር እርድ ክምሰል ተሐረሰ ወሰዐር ካፊ ክምሰል ጸብጠ ተሐበረ። ዲብላ ተቅይም ዝያድ 1.2 ሚልዮን መትር መካብ ማይ እግል ልጽበጥ ለቀድር 10 ነአይሽ ከዛናት እብ ዝያድ 21 ሚልዮን ናቅፋ ዲብ ምዴርያት አተክሌዛን፣ ኤለበርዕድ፣ ከረን ወሐመልማሎ ክምሰልሁመ ሀበሮ ክምሰል ሸቀ ሸረሐ። እት ሕፍዘት ማይ ወትርበት ሐድ 18 ሚልዮን ናቅፋ ለልትወገም ዝያድ 2600 ኪሎ ሜትር አሸረዐት ክምሰል ሸቀ፣ ዝያድ 1300 ኪሎ ሜትር አሸረዐት ክምሰል ሰናመ ተአመረ። ሕሩይ ዘሪእ ብልቱግ፣ ማሼላ ወሽንራይ ዲብ ሓለት ሰኔት ክም ሀላ ለሸርሐ ለተቃሪር፣ ሕሩይ ዘሪእ ድንሽ ጥዑም ክምሰል ተሓበረዩ እግል ለአተላሌ ሸቅል ገብእ ክም ሀለ ሸረሐ። ዘበናይ አፍረዮት ንዋይ እግል ጠውሮት እብ ፍንቱይ ዲብ መሕበር እንዴ ትከምከመው ዲብ ሱጥር ወዳዕሮታይ ለህለው ሐረስቶት ዝያድ ለለአትናይት ምስዳር ነስኦ ክም ሀለው ዲበ ተቅሪር ሸረሐ። ወዚር ሐርስ አሰይድ አረፋይነ በርሄ ዲብ አስመዐ ከሊመት ደቢእ፣ ዲብ ሸቅል ረህያታት ወዐቂብ ማይ ለገብአት ፍገሪት ሐቆለ ሐመዳ፣ ጽቡጥ ለሀላ ማይ እብ ዋጅብ ዲብ ዐማር ሐርስ እግል ልውዓል ሰደይት ኩለን ለትከስሰን ጀሃት እግል ትዕቤ ትፋና። ምን አቅሊም ዐንሰበ እንዴ ይእንፈግር፣ ዲብ ለትፈናተ ደዋይሕ ናይለ አቅሊም ለአሻቆ ሐምስ አንሳት ለልትረከቦ እቶም 15 መሰል ሰኔት ላቶም መደርሲን እግል ዝያድ አትናያት ዲብ ዮም 5 ኦክቶበር ጃኢዘት ሰርገል ተሄበው። እታ ዲብ መዲነት ከረን ለገብአት ዓደት ምህነት ተዕሊም ጅህድ ወመሰባል ለጠልብ ክምሰልተ ለሸርሐ መስኡል ተዕሊም አቅሊም ዐንሰበ ሙደርስ ክፍላይ ዐንደሚካኤል፣ ምጅተማዕ እብ ዓመት ሸባባት መደርሲን እብ ፍንቲት እትሊ እግል ልጅሀዶ አትፋቀዳ። ርኢስ መሕበር መደርሲን አቅሊም ዐንሰበ ሙደርስ ክብሮም ገብረዝጊ እብ ጀህቱ፣ ለጃኢዘት ነስአው መደርሲን፣ ሙሽሪፊን፣ ደረሰ ወልጀን ዋልዴን ለሻረከው እቱ ክም ዐለ ሐበራ። አፍረዮት መደርሲን እግል ትትናየት ለሀደፋ ጃኢዘት ሰርገል ዮም ዓመት እግል አወል መረት ትትሀየብ ለህሌት ጃኢዘት ተ። ሓይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት ህዬኒ አክባር ካርጅ። ስዑድይን ሰብ ረአስ ማል ዲብ ሱዳን ለሀላ አብካት ክሰአት ረአስ ማል እግል ልትናፈዖ እቡ ዲብ ስዑድያ ዝያረት ለወደ ርኢስ ውዘራእ ሱዳን ዐብደላ ሐምዶክ ላካ። ርኢስ ውዘራእ ሐምዶክ ዲብ መዲነት ሪያድ ምስል ስዑድይን መስተስምረት እተ ወደዩ ህድግ፣ እት ሱዳን ለህሌት ሓለት ሲያሰት እግል ክሰአት ረአስ ማል ውጢት ክምሰልተ እንዴ ሸርሐ፣ ስዑድይን እሊ በክት እሊ እግል ልትናፈዖ እቡ ትላካ። ርኢስ ውዘራእ ዐብደላ ዲብ ስዑድያ ለወደያ ዝያረት ምስል ምልክ ሳልማን ወብዕዳም ሰብ ሰልጠት ስዑድያ ክምሰል ሀድገ እሙር ሀላ። ሱዳን ወስዑድያ ናይ ሕበር ዕላቀት ተጃረት ወመትዓዋን ክምሰል በን ለልትአመር ቱ። ዲብ ሰነት 2018 ዲብ ፍንጌ ስዑድያ ወሱዳን ናይ 4.6 ቢልዮን ሪያል ናይ ተጃረት መትባዳል ክምሰል ገብአ፣ እሊ ህይኒ ሱዳን ምን ድወል ዐረብ ሳብዓይት በዐል ሽርከት ስዑድያ ክምሰል ወደያ ለባካት ምን ቅሩብ ለደሉ ጀሃት ለሐብሮ። አንፋር ድወል ልብን ዴን ምን አዜ ምን ኢዳፍዐ መነዘመት መጅልስ ቅራን ናይ አንፋር እህምየተ እግል ልድፋዕ ክምሰል ኢቀድር አሚን ዓም መነዘመት መጅልስ ቅራን ሐበራ። ሚስተር አንቶኒዮ እግል እሊ ለሐበረ ማሌ ዲብ እጅትማዕ ልጅነት መነዘመት መጅልስ ቅራን እተ አስመዐ ከሊመቱ። ህቱ መነዘመት መጅልስ ቅራን ምን አወላይ ወርሕ ናይ እላ ሰነት ሜዛንያታ ሰበት አንቀሰት እሊ እጅትማዕ እግል ልግባእ ክምሰል ቀድረ እንዴ ሐበራ፣ አንፋር ድወል ዋጅበን ሰበት ኢዳፍዐ እሊ መሐገዝ ክምሰል ሳደፋ ሐበራ። እብ አሳስላ ሸሬሕ በዐል ንሳል መነዘመት መጅልስ ቅራን ምን ዓም አንፋር ድወል እስክ እላ 129 ድወል ዕዳየን እት ዳፍዓ አሜሪካ ለብተን ብዕዳት ድወል ዕዳየን ክምሰል ኢዳፍዐያ አትአመራ። ዲብ ሰነት 2019 ሜዛንየት ለመነዘመት 3.3 ሚልዮን ዶላር ክምሰልቱ፣ ምን እሊ ህኒ ለ22 ምን ምእት አሜሪካ ክምሰል ዳፍዖ እሙር ሀላ። ምናተ አሜሪካ እግል መነዘመት መጅልስ ቅራን እግል ትድፍዖ ለባ ምነ ለሐልፈ ሰኖታት 381 ሚልዮን ዶላር ወናይ ዮም ዓመት ህኒ 674 ሚልዮን ዶላር እስክ እላ ክምሰል ኢደፍዐቶ ልትአመር። ርኢስ አሜሪካ ዶናልድ ትራምፕ ዐዱ ለዐባ ክፋል ሜዛንየት መነዘመት መጅልስ ቅራን እት መሸንገላ ክምሰል ሀላ፣ እሊ ህኒ እግል ዐድ ክምሰል ኢናፍዓ ወእግል ልትበደል ክምሰል ቡ ሻርሕ ሀላ። ሓይሳም ወሓይሳት መተቅበለት ናይ ዮም ምሴት አክባር ትግረይት እትለ ታምም ሀላ። ምስለ ተሌ በርናምጃት ምሴት ኬር ወበርከት።